อ่ารู้เลยเว้ยมาบ่ด้วยเว้ยปลาฤาเว้ยโหสันนี่สิก็ทาไปอกุญีจ้องน่ะไม่อยากรู้สรแล้วไม่เลยเอาอึดถึงหรอกว่ะเอ้ามูสิหึงาก็ว่าเว้ยมาเลยสุดิเอ็งย้อจักกว่าจ้อตะเร่นล้วนน่ะอะไรยีไม่จิวเว้ยเปียเว้ยบ่ปะสันบ่มาเลยอ๋องาก็เว้ยมาจินน่ะไม่ติดเลยกว่าเอ้นี่นูก้องแล้วมาเว้ยมาจินน่ะแล้วเว้ยเมนูอ่ะติดอ่ะเนาะเอ้ดีเว้ยปลาฤาบ่รู้จ้องลงกะก็ไม่เลยสุดอ่ะเมนูก้องน่ะไม่ชื่อมัน
ပတ်စံမရှိဘဲနဲ့ဘယ်လိုလုပ်ဝေပြဝယ်လို့ရမှာမားလဲမင်းကတော့ခိုးမလို့လားဟင်းမင်းကခိုးဖို့လားဝယ်ပြောနေတာငါငငယ်လေးတည်းကငါ့ကိုကူညီနေတဲ့ဦးလေးတယောက်တော့ရှိတယ်သူ့နဲ့မင်းကဥမောင်းတီးတဲ့ဟိုငါတို့အခုလိုဖြစ်နေတဲ့အခက်အခဲကိုသူ့ကိုပြောပြလို့ရှိရင်သူကျိန်းနေကူညီမှာမင်းကဟုတ်ကောဟုတ်လို့လားကွာအဲ့လူကြီးကတထဲမို့လို့လားတထဲလားဆင်းရဲလားတော့ငါသေချာတော့မသိဘူးငါ့ကိုအကူအညီလိုရင်အများနဲ့ပြောလို့တော့သူပြောထားတယ်အဲ့တော့ငါတို့အခုလိုဝေပြားလေးတွေလိုအပ်နေတဲ့အချိန်အခါမှာသူ့ကိုပြပြလိုက်ရင် तू ကချိန်နေကူညီမှာကွာ။ဟာမိုးသေး။တတိမို့ဆိုရင်တော့တို့ကူညီနိုင်မှာမဟုတ်ဘူးနော်။ဟင်းရလဲကွာ။ရရင်လဲအရင်မရရင်လဲအမြတ်ပေါ့ကွာ။ဟေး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 မင်းစကားကြီးကကြည့်ပြောဦး။ဟာလဲ။ရရင်အမြတ်မရရင်အရင်လို့ဆန်းမှာ။ဟေးအဲ့တိုင်းပေါ့ကွာ။ဟုတ်လဲ။ဘလို့အေးပဲ။ဒီရဲ့ဘိုင်းအတွင်းမှာတော့မိုးသေးရောမင်းနောက်ကငါလိုက်နိုင်မှာပေါ့။အိမ်ရကိစ္စတော့ငါဝိုင်းကူတော့ပြအောင်ပါ။မင်းသွားစရာရှင်းလေ။အုံးမင်းကခေါ်လာတယ်ဟုတ်ပြီလားအုံးမင်းမင်းလိုက်သွားလိုက်ငါလိုက်ခဲ့မှာကွာအောင်စလေပြီးရောအုံးမင်းမင်းမင်း9နာရီမင်းနဲ့ငါနဲ့ဦးနောင်တည်သွားမှာဟုတ်ပြီလားโอเคတော့သွားမယ်လားလားသွားကိစ္စမင်းရဲ့ကိုရေးကိုတာမှမဟုတ်တာလူငယ်အများအတွက်ပဲကွာပြီးတော့ဝိမ့်မတယ်ဆိုတာလူတော်လူကောင်းဖြစ်ဖို့ကာယပလနဲ့ပြည့်စုံမှုအတွက်ပဲကွာအဲ့တော့ဒီကိစ္စကိုကိုကြီးကိုညီမယ်ဘာလာရတာကိုကြီးဟာအခုတကယ်ပြောတော့အေးပါကွာအဲ့တော့ဒါဘက်ကမနေကြရင်မင်းတို့ထိုင်နေကြတီတာလမ်းထိပ်ကလက်ဖက်ဆိုင်မှာစောင့်နေဝေပြားဝယ်မှုအတွက်ကိုကြီးလာခဲ့မယ်ပြောဝေးရုံအတွက်လည်းကိုကြီးပတ်စံကူမယ်ကွာကျေးဇူးတင်ပါကိုကြီးအရောက်ကျေးဇူးတင်ပါအေးခဏထိုင်ပါကြိုက်တဲ့ခွက်ကိုမင်းတို့ယူကြမင်းတို့ကဧည့်သည်ဆိုတော့မင်းတို့ကြံတာပဲအကိုကြီးယူမယ်ပြီးတော့အကိုကြီးကပထမဆုံးတောက်ပြအဲ့ဒါကတော့မင်းတို့အတွက်အန္တရာယ်မရှိဘူးဆိုတဲ့သဘောပေါ့သွားပြီးအကူညီတောင်းတဲ့ဥနောင်တီဆိုတဲ့လူကြီးရဲ့အကြောင်းကိုရက်ွက်ထရာရာကိုပြောပြလို့ငါသိပြီ။အေးအဲ့ဒီလူကြီးကမှော်ဆရာကြီးတယ်ပေါ့။မှော်ဆရာကြီး။မင်းတို့မဟုတ်တာတွေပြောနေပြီနော်ဟဲ့။အေးပုံမြင်တဲ့ကဒဏ္ဍာရီကြီးကမှော်ဆရာကြီးလား။မရှိနဲ့ရောဟမ်
ไอ้อู้หนองตีဆိုတဲ့လူကြီးကိုไอ้ဒီရက်ွက်ပြားအုတ်ထုတ်နီလို့ခေါ်တယ်ဟင်းအဲသူကောင်းမှာအုတ်ထုတ်အနီစောင်းထားတာကွာဟိုဘယ်ဒီကအုတ်ထုတ်နီပေါ့ကွာဟင်ဟိုအုတ်ထုတ်အနီလဲစောင်းနေပြီးတော့ဘယ်ဒီကကြီးစောင်းတဲ့လူကိုမှော်ဆရာကြီးလို့မင်းတို့ခေါ်တာလားဟဲ့မင်းကြည်လဲလုံအောင်တော့ဟဲ့မင်းငါပြောတဲ့စကားကိုတည်တည်ချာချာဆုံးအောင်နားထောင်ဆုံးအောင်နားထောင်ပြီးတဲ့အခါကျရင်မင်းအခုလိုရည်နိုင်ပါမလားလို့အာမင်ပဲအေးမင်းတို့အကိုကြီးဦးနောင်တီစီမှာတစ်ချိန်တော့ချစ်သူတယောက်ရှိခဲ့ပြီသူ့ရဲ့ချစ်သူကချမ်းသာသလားသူကစင်ရဲ့သူ့ချစ်သူနာမည်ဟာမတ်ထွေးလီကျေနော်ကြော်လေ။အော်တွင်းနဲ့ချင်းသားလား။စောစောလာချင်တာပေါ့။ဒါပေမဲ့ကြောင်အိမ်တို့ပကံစင်တို့လှုပ်ပြီးရောင်းထားတဲ့ပတ်စံကျွေးတွေတွားတောင်းနေ။နောက်ကျသွားတာပါ။ဟမ်။ဒါညောင်ကိုရဲ့ချွေးကိုရင်လာတွေ့ပြီးချွေးစီကပတ်စံယူသွားလို့ရောင်းဥစ္စာ။အဲ့လိုမပြောပါနဲ့ချွေးရဲ့။အကိုကြီးကချွေးစီကပတ်စံလိုချင်လို့လာတာမဟုတ်ဘူး။ပြီးတော့သူများတနာလို့ပေးတဲ့ပတ်စံကိုအကိုကြီးတံမိုးမထားဘူး။ကိုခွန်ကိုအားနဲ့ရတဲ့ပတ်စံကိုပဲတံမိုးထားတယ်။နောက်ပြီးကွာတခါတခါတွေးမိတယ်။ကိုကြီးလိုမဟုတ်ဆိုးမသာစင်ရဲသားကိုထွေးမိပါလေရတော်တူမှာမဟုတ်ဘူးဆိုအောင်စစ်မြောက်ခင်မြားမကုန်ပါနဲ့ကိုကြီးရဲ့တနည်းပြဿနာပေါ်လာမှအဲ့ကြောင့်စဉ်းစားပါဘာပဲဖြစ်ပါထွေးရတော့ကိုကြီးဘက်မှာအမြဲတမ်းရှိနေမှာသိလားတကယ်တော့ထွေးတကယ်ပါကိုကြီးရဲ့ကဲဒါဆိုရင်ပန်းချမ်းမဲ့သွားလေအောင်ကိုကြီးရလဲဖျားရောက်ပြားလဲမလို့တော့ဟုတ်ပါပဲမိုက်လိုက်တယ်သမီးဟင်ခွေးလိုက်မိုက်တယ်သမီးလာသားဒီကိုလာသားမင်းကငါသမီးကိုများရာရာဆဆတူသလားတန်သလားဟင်ပြောစားပါလေမင်းကတိုက်တူးချင်တာလားပတ်စံဘလောက်လို့ချင်ငါ့ကိုပြောစားအဖေကအကိုရောအဲ့လောက်တော့မပြောပါနဲ့အကိုရသမီးကိုမျက်မျက်နှုံနှုံနဲ့တကယ်ချစ်တာပါအဖေရဲ့တော်လားဒီဘာသိလို့လဲနင်ပစာပိတ်ထားမတ်ကျူမတ်ကျူဟိုမှာတမီးကိုခေါ်ပါတမီးကိုခေါ်ပါတော့လာရရင်ခေါ်ပါဒီမှာတငယ်ငါတမီးကိုမင်းဘယ်တော့မှမနှောက်ရှက်ပါနဲ့မင်းနဲ့လည်းဘယ်တော့မှသဘောမတူနိုင်ဘူးအဲ့မသိကြပါဘူးဦးလေးကသဘောမတူဟုတ်ဟုတ်တယ်ဦးလေးဘာသိလို့လဲဦးလေးသိအောင်ကြုတ်ပြောပြတယ်ကြုတ်နာမည်နောင်ပြီတနေ့ဦးလေးတမီးကိုမရရအောင်ယူပြမယ်သိလားအဲ့ဒီနောက်မှာကိုနောင်တီအမိလေးဆုံးသွားကိုနောင်တီလည်းပင်လေကူးတင်းမောနဲ့အာဖရိကတိုက်ကိုလိုက်သွားရတယ်မတ်ထွေးလေးကတော့ကိုနောင်တီကြောင့်စိတ်ဆင်းရဲခြင်းကြီးစွာဖြစ်ရတယ不知道
Nak sungguh, mati lagi sungguh. Tu sungguh macam aku kau nanti pelayan lah. Alah kau memang kanau lah. Jangan sungguh dia kau nanti ya, mati lagi bila dia siu tuar. Oh, ni yang lah dia lah. Sama lah terima macam ni, pelayan lo pelayan mampu dia kau. Eh, macam ngata mi aku tebi tebi dia lah. Menlu atau macam ni kamu cai milu, ngaru mibari ya kue le. Adi mata milia, nalong yoga ya le. Men payah lu yang mampir lo bobi kanzan ya le. Adi mana tamilia semua le. Tami te mesan, nilu laga kamu te baru lah. Di mana tu? Di jauh ni ujung ya kue te ya kue gua, jodoh bida ba. Aku dia la la, mati le ya, nausong cie ni, mian. Tu ya, engkau tak lihat nak lula apa? Jono awji hejeh mah biawan eh, jono nama leh. Nih apa biawan sih mabo? Tapi mesti lawan nih, nampi awji lu jahat eh. Maru apa tapi sih he? Tapi nih kuda mana nih nama sih? Tua tua gua, tak mayu ah, he oma am, di mana? Mesti jauh aku ngada milia, ye deh ni apa ini gua, ye deh ni apa? He aku tua tua, tua tua gua, tua tua. Eri lo tu cuit dua bi macam aje mah. Eri mai macam ni yang ni, tiaw ka, di cak. Eh jangan tiaw ka lo, satu yo semua dua ni. Eri, ni biar dulu lah, mana suri sih. Aku iya, tiusah dada dada penyaw, dada halu ni macam apa? Eri lo web sih mah. Tu, hari jaguat dia dunia, tenang dia, siang. Ngaruwa, tu ni tua betul dia. Eh tu ye aku ni dia jauh, jisul si. Tapi me tu ni bangun ni kaca senjeng. Tujuan ni me mah auto ni mudi pi tua.
เออเมนูเวกิซ่าล่ะตัวตัวเลี้ยวตัวเด็ดอ่ะแต่คุยเราสิเลยว่าเวกิมาเรนี่อะมาอ่ะพอไปจีบีอ่ะเอาไปอ่ะชูตัวเด็ดเออแล้วพอเนี่ยเอาเนี่ยเหนียวกระซาบีอ่ะเก๋ไอ้นี่เดียวกูเลยก็เมนต์ใจเสียอีกวันเดียวสิมาปัญญาเต็มเลยสิว่าน่าช้าเลยอ่ะก้าวเนี่ยว่าแต่ลุงเอ๋ยได้แต่ปัญญาไป เมียกูเอ็ดชาบีต้องชาเนี่ยสิว่าแต่เมียน่ะปลุกแรงกว่าแต่เนี่ยที่ปัญญาเนี่ยเมียก็ยังเกลี่ยเลยไหมกว่าเออเมียอิงเลยลูกบาดเย็บพาเลยกว่าอ๋อจนน้องนั่งเหงาเหรอนั่งเหงากันนั่นมาสุดอ๋อเมียมวยกันเดียกเข้มเข้มมิวมิวเจ๊เจ๊มิวมิวเนี่ยจงเกียร์เลยแต่ข้าทะเลที่เบียร์นี่ต้องลุ้นรอบแล้วแต่ถ้า นิมโนโลจีกันนั่นเป็นยาบอกว่าจนเราติดกันนั่นทำไมบอกว่าติดกันนั่นทำไมสุดอ๋อวายอย่างนู้นช่วยอย่างนู้เนี่ยเต็มยาเด็กว่าเออนั่นลงไปดูเนี่ยสิโยกับพี่เด็กน้าวมีไปดูอปูจานุอะไรตัวที่ใช่เออหรออุตส่าห์ดูไปยืนดูวายอย่างสิงห์นู้นสาวงามเอง เอ้ยแต่นิ่งนี่เนี่ยแต่นิ่งลาตาดิเนี่ยเต็มยัดเฮ้ยกูอยากไปเรียนปัญญาเล็กเด็ดเลยเอ้ยงาเอ็นยามาเต็งเงี้ยละกว่าไปเรียนปัญญาลูกพี่เมื่อสักปัญญาเต็มปัญญาลูกพี่ปูปีสงเนี่ยกูพี่เลยปัญญาสุราบาลียาลูกบาลีพี่นายเนี่ยเสกุลูดายาสามาสิกูรุ่งปีสงเนี่ยสุราปัญญาเอสกัดขโมยกูเก๋ ไม่เนี่ย 你叫我去吧啦，我怕我妈爸妈妈呢，别变啦。你呀，多少钱也变啦啦，公墓地。你呀，墓地嘞，我连死地嘞，那呢，我偏见也上不爸爸妈妈呢。你呀，变路线哩，公墓地来不回门咯。真是原来的公墓地，我你呀来哩，我找着没，只要他们变。该二十多人呀。多少钱啊，公墓地？地来呢嘛哩，毛泥水路啊，木木油呢，你呀，我明天好些呢呀。啊，哥，爸妈生意咋么些哦？ 好，你阿公墓地办哪里？啊，阿弟，明天爸妈婆婆呢？好，你阿公墓地叫侬去的。好，明天，明天我公墓地，啥看的那表情？哦，爸表么路来公墓地？啊，你妈妈，钱么都蛮细的。好，公墓地啊，明天嘛，这都是办了么路来？好，办了么？明天，公墓地地钱。 แม่ยามาจะตุ้มไม่ใช่เปล่ากูโมดีทารีแม่ทารีมาเป็นอะไรแม่โอ้ทารีแม่แม่อะไรจะตุ้มทามาเจ้าเด้อมาเจ้ามาเนี่ยแม่ยามาสีสาทาระยามพี่เอาเสียก้อนเนี่ยแม่โอ้กูโมดีอะไรใบพี่เอาเนี่ยเลยโอ้ทามาแม่ยามาแม่ยามาโอ้ชิ้นนี้เลยลูกเดียวสีเลยสวยอ๋อฮะ哦，哎，刘爷，哦，我们毛衣嘛啦。哎呀，毛衣嘛啦，咩？哦，咩？我吃点卤啊，咩？我吃点卤啊。哦，阿姑，咩？阿西嘛，先的嘞，公墓地呗。哈哈，公墓地啊嘞，哦，哪里表你啊嘞？公墓地啊，咩？我吃点，好嘞。 哦，咩？公墓地有七对路，皮皮来吧，咩？公墓地啊嘞？啊，我白吃一嘴，你阿姑也皮皮阿了嘛啦？冇不咩？你咩是啊？七对数的皮皮冇吃阿路些？公墓地对嘛？比如公墓地咩有七两，加皮咩？哎妈，公墓地，哦，你咩七有皮身上冇？
ไม่เอาเราจ่ายเส้นซ้ำมาเลยติดใจไม่เส้นซ้ำเลยเนาะกูโมดีมาขันซ้ำเลยเนาะถ้าจ่ายเส้นซ้ำเนี่ยเนาะไม่เอาต่อแล้วเนาะติดใจไม่เส้นซ้ำเลยเนาะเนี่ยเอ็มมากูโมดีไม่เอาต่อแล้วเนาะ ก็เราถ้าไปงานพ่อแม่ไม่มีเสียงมันละมาลีรู้เช่นนี้มันก็ต้องมาลีเราหวังน้องมาเลยมาลีไม่มาเบี้ยวเลยนะเนี่ยเราลุ้มหาเลยฮะมาเข้าด่านยามาลีอ่ะเมื่อยามาลีเราก็รู้มาลีทีมองน้ำมันเหนียวเดียวสิเราเสียสิโก้ไว้ลุ้มเลยยามาลีเราเสียไม่รู้บ้างเจ้ายามาลีกูเสียไม่ชอบเสียไม่ชอบจะไม่ใช่เปล่ากูอ่ะยามาลีรู้มาเมาหน้ามันเหนียวเดียวสิเราเสียสิโก้ไว้ลุ้มเลยยามาลีเราเสียไม่รู้บ้างเจ้ายามาลีกูเสียไม่ชอบเสียไม่ชอบจะ
ညီမလေးကဘာလုပ်မယ်လို့စိတ်ကူးထားလို့လဲလက်ပြောတင်ငန်းချုပ်စိတ်တွေကဆက်ချုပ်ဆိုင်မှာဆက်ချုပ်တဲ့လုံလုံမလားလို့အိမ်ဖိနာကောင်မလေးတယောက်လည်းပါတယ်လीခဲဒီလောက်တော့ပြောမိရလုံးချင်တယ်လဲလုံးကွာငါတခုတော့ရှိရငါညီမလေးလုံးသွားလုံးမယ်ဆိုရင်အိမ်ဖိနာကောင်မလေးကမြေရန်ပါပါသေးနော်ညီမလေးတယောက်တည်းလုံလုံးဖြစ်ဘူးဟုတ်ကဲ့ပါကိုစိတ်ချပါညီမလေးကိုစကားအောင်နားထောင်ပါမယ် ညရဲ့ကိုမြောက်ကြီးအရင်တွေ့ချင်းလို့အရေးဆုံးမပြောလာခဲ့ရလားညရဲ့ညရဲ့ရေးကြည့်တယ်ညရဲ့ဘာရေးကြည့်လို့လဲကိုမိုးတို့ညရဲ့ကိုမိုးတို့ညရဲ့ပြန်လာလို့လဲမြင်ချင်းတယ်ပြီးတော့ညရဲ့နှုတ်ဖျားချိုးမိစွာထွက်တဲ့စကားတန်လို့လဲကိုမိုးတို့ကြားချင်းလို့အဲ့ကိုမိုးတို့ရေးဆုံးမှုဝင်လာတာပေါ့နောက်ပြီးညရဲ့ချစ်တယ်ဆိုတဲ့အဖြစ်ကိုလဲကိုမိုးတို့မကြားသေးဘူးမသိကြအောင်ဆောင်းလ
Kumudi dini alung mau biang no. Kumudi ada tiada nak mizun sana ni. Apa ini mina tu? Tiada nak terlibat no. Dia malu. Dia malu kumudi ye no. Mau biang ni. Kau cipta lu mau biang macam kau dini alung mau biang. Okay. Cipai cipai cipai. อ่ะเนี่ยอ่ะลุงมาเปลี่ยนเนี่ยวะอ่ะเราจะกูดีเนี่ยเปลี่ยนมาหมดเนาะเนี่ยกูมูดีอยู่ชิบะเลยลุงเปลี่ยนมากูดีเนี่ยเปลี่ยนมากูมูดีอยู่ชิบะเอ๊ะ วันอะไรกันเนี่ยแกว่ากูมูดีอ่ะพี่บีบีอ่ะ จะนอนนะตัวจ้าพี่เนี่ยมีเรื่องด่วนก้าวกูได้พี่นอนแล้วตั้มมี่ตั้มมี่มาชิดตัวสีนี่ตั้มมี่มาชิดตัวสีได้บ้างกูพี่ ตั้มมีมาชิดตัวสีเลยจ้าหนิฮะไม่เหรอเลยตั้มมีมาชิดตัวไม่ใช่บ่าวไม่เอ้ตั้มมีมาชิดตัวไม่ใช่สุดเลยไม่ใช่วัวตั้มมีเอ้ทำไมอ่ะเพื่อนตัวเท่าหรอเปียกเปียกเปียกทำไมเนาะอ่ะเพื่อนตัวอยากรู้เลยตัวว่ามันตัวไหนมึงตัวอยากรู้เลยไม่เป็นไรเลยมีรู้มีไปสุดแล้วก็ตาตั้มมีเส้นเส้นไม่มีอะไรแบบมีเจ้าหน้ากูตั้มมีเสกุมันรู้สิเนาะเสกจ้าว่าไม่ตั้มมีเอาที่มาไม่บ่าว อภินันไม่เนี่ยเดี๋ยวจะทำให้หน้าเท่าไหร่ไหมเอ้ทำไมอภิญญาเนี่ยเราหนีไม่ยิ่งสุดละอภิสังจิมั้ยอย่าอารมณ์ดีเนี่ยชินเนี่ยไม่คงดีหรอกปารินยาอีกทีจะมาหัวดูดีแล้วแต่ยังมาไม่รู้สิเนี่ยอย่าอีสิบวะเสียเอ้ลำบากจ้า
ပြောရင်ဆိုရင်မှကွန်မန်တော့လာနေပြီပါလေရမောင်မဟာဆရာကျွန်တော်လှုပ်ရှားလိုက်အောင်ဒီနေတော့ဒီပညာကြည့်ပြီးမှလုံတော့စိတ်ချောက်ဆရာဒီမှာဆရာမလွတ်ဆရာပဲစင်အရောပြေးလာ။အမမရွှေရှင်မေ။ဘာလို့ကောမလဲ။ဘာလို့ပန်နေ။ဘာလို့ပြေးလာ။ထိုးရတယ်ပြေးလာ။ဘာလို့။ဟဲ့။ဟဲ့။ဘာလဲ။သူတို့မလေးပဆိုင်ကိုလို့။ဟဲ့။မင်းလည်းမဆိုင်မင်းလည်းမသွားတာဟုတ်တယ်။သွား။ဟဲ့။အဲ့ဒါငါညမ။ငါညမ။ညမ။အေးရောရောရော။ပြန်တော့ရေဖော်နဲ့သွားပါလေဦးဘာလို့ကြောက်တဲ့သွားညီမလေးခနဲ့ကျန်နေမကောင်းလို့လုံးမစင်းနဲ့ညီမလေးကြောက်တဲ့သွားတာပါမင်းကလေငါစကားတွေဘယ်တော့မှနားမထောင်ဘူးကံကောင်းလို့တော့ကရောက်တော့ကျလာသွားမယ်ဒီတော့အကူနဲ့တော့မတူဘူး။ကိုလိုနီးရတာအောက်တန်းစီးနေတယ်။ညောင်ထမင်းအောင်နှစ်နှက်မှန်မှမဟုတ်ဘူးလေပြောနေတာ။ဟုတ်လေကွာ။အလုံးမရှိရောလဲအလုံးမရှိလို့။အခုလိုအလုံးကလေးရလာပြန်တော့လဲအလံကားအလုံးဆိုပြီးငါ့ကိုပြောတယ်။ငါလည်းဘယ်ဘက်ကမှမလုပ်ဘူး။အကူ။ညောင်အကူနဲ့တူနေကြလား။အကူနဲ့မခွဲလား။ညောင်။ကိုကညောင်ကိုပြည့်ပြည့်စုံစုံတင်တောင်းတင်နေမှမထားနိုင်နေတာ။ကိုသိစိတ်ညစ်တယ်ကွာအဲ့ဆိုဘလို့လုံးကြမလဲကိုအရေးကြီးနေပြီနော်အဲ့နေကိုအမြဲတမ်းအကူညီလိုရင်တောင်းနေကြအကူကြီးကိုနောင်တီကိုပဲအခုလိုအခြေအနေကိုသွားပြောရမှာပဲအကူသွားမင်းလဲ तू ကအကူပြန်ပြောမှာပဲမင်းပါတိလို့လဲလို့ဖြစ်လာကျွန်တော်နဲ့ကျွန်တော်ချစ်သူများများဘူးသူမိပါရသဘောမတူလို့တွေ့ခွင့်လေးတော့မပေးဘူးကိုကြီးတော့ကျွန်တော်စိတ်ညစ်နေတာဟေးရည်စားထားတယ်ဆိုတာတသိရှိမှထားတာပေါ့ကိုချစ်သူကယူခိုင်းနေအဲ့ဒါကိုမယူရင်ဒါပြော့ညံတာပေါ့အခုမင်းချစ်သူကသူ့ရဲ့အခက်အခဲကိုပြောပြတယ်မင်းကမယူအမှားဖြစ်ချင်အဖြစ်ယူလိုက်ရပါပေါ့ကျွန်တော်မှကြောတော့နောက်ခံလည်းမရှိဘူးမိဘကလည်းပြေးလေတာမဟုတ်ဘူးယူပြီးတော့မှဒုက္ခရောက်မှဘယ်လိုလုပ်မလဲဗျာအေးဒုက္ခဆိုတာအရေးချင်းရှိအောင်လုပ်တဲ့အရာကွာဒုက္ခကိုကြိုးစားလိုက်စမ်းပါကွာငယ်ရွယ်ချိန်မှာဒုက္ခလှလှကြီးတွေ့မှနောင်တစ်ချိန်မှာအရေးချင်းပြေးသွားတဲ့လူတစ်ယောက်ဖြစ်လာဒုက္ခမင်းကိုကြိုးစားတာပါကွာဒုက္ခကကျွန်တော်ကိုကုန်ပြုတ်မယ်အကူကြီးပြောတာဟုတ်တယ်လို့ပဲဗျာဟုတ်တယ်လို့မဟုတ်ဘူးဟုတ်ကိုဟုတ်ရဲ့ကွာဒါဆိုရင်ကျွန်တော်အမြောက်ဘာလို့ရမလဲကိုကြီးကျွန်တော်အမြောက်တက်တာငါသားတို့အိမ်ထဲဖြည်းဖြည်းလေးထည့်လိုက်တာ
哎，这路路，没哪来吧？来过，这路一定会用牙偷的，好。这都不报应了。你不管，明天六块钱，你打明路苦大家比出来，你打完不？明天你要来，没保证你有几多来，明天再点比你家比出来，别在那么希望，比着来过，明天搞嘛立马。米白生态，来过来啥来，把俺爸们拉出去了，不搞那不管。这次就没弄的，我今朝来屋里阿公来拉给他吧。拉没拉拉的，屋里来看爸们拉了，现在嘛他弟弟呢收一米，他们那苦了，现在玩他玩呀。哎，我这边里边面来，屋里有过屋里人都会熬米包瓜，屋里人呢，他们也人都会包茶，老人呢谁接单的好不啦？好干的。咱们俩公母都有吃了的，来哪个呀？奶奶罗叫的屋里，阿公来叫的，爸王舅来叫的。爸妈没叫呢，屋里小嘞，屋里阿龙大没有嘞。哎呦，明天你要对嘛，生意来一点，你家好了。好干的。阿爸，你要做？屋里呀，大伯搞嘛嘞？好点了的，哥，你要哥去路来干吗？哥，你要我们查个样？怎么样？哥啊，你好点没没？那你的婆娃妈妈好，俺老兄来。在这的，伢在这行，故乡往楼高头歪了啦，伢啥物？阿忠，我吃不饱嘛。哥，嗯，他们往啥路高嘛？嗯，高了。这苦谁家都会背嘛？啊，咩嘞？你莫这苦谁家背干嘞？咩？这苦怎么当背啊？嘿嘿，这拉拢啥嘛？困难就快回家。哥爷，困难就快回家，不成？你还那么好不呢？伢如果吹打嘛，多用家嘛了哥。伢爷，吹打没嘞？ဒီမုတ်ကလေးရောလေတနေ့တခုကိုမှန်မှန်စဝါလဲဝါမယ်လှလဲလှမယ်ဘက်ကလေးလဲပူးလာမယ်ကော်ဖီလေးဝယ်တော့ဦးမြားရဲ့ကိုကလည်းမြားကော်ဖီမှမကြိုက်တာတောက်ချင်ပါကဲကော်ဖီမကြိုက်ရင်လည်းမုတ်ပဲစားမုတ်ပဲစားကိုအလောက်ကပြန်လာပင်ပန်းနေပြီတော့ရေးသွားချိုးတော့ဝါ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 ကဲပါကိုရဲ့ရေးသွားချိုးပါတော့ရေးသွားချိုးရမယ်ဟုတ်တယ်လေရှင်ရေးချိုးမှလမ်းလမ်းစမ်းဖြစ်မှာပေါ့ဟာဆိုလည်းရေးပဲသွားချိုးတော့မယ်你出了没有给吧多少出门多少出门
娘，娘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 娘，
แม่เมียตู้ไม่ไล่ขอว่าล่ะบ่ดันน่ะเค้าไม่ได้มาหมดเลยเนี่ยดีล้าหมดเลยอ่ะจนไม่มาตื่นใจได้หมดเลยอ่ะอ่ะเจซูบาเว้ยเปียจนไม่มาจนไล่ขอไล่บ่เอาเว้ยครับครับแล้วจนต้อง ว่าแม่ดูแลด้วยอยู่จนเอาแม่มาแม่ๆเนี่ยด้วยจริงๆว่ะเปียป๋าแม่ไม่มาแม่ๆเฮ้อเข้าแกเปียเฮ้อแม่เนี่ยงาตะมี้อ่ะเลยเตียอยู่มาเล็ดถ่าๆล่ะเมงลาซ้นจ้วยถ่าๆล่ะดาไม่เข้าหินกว่าหลูจี้นี่ตัวหลูไปถ่าๆอะไรไม่เข้าหินกว่าไม่มาไม่เปียได้มานี่กว่าอูนี่เอาดิไม่เปียได้มาเนี่ยกว่าอูนี่เลยอัตตะจี้พี่เว้ยมะเตียไม่เลิกใจซ้ํามานี่ล่ะ จนไม่มาเมียๆเนี่ยจนไปด้วยป่ะเปียเมียเดียวเสียตัวเช็ดตัวกว่าเช็ดตัวดีกว่าอเมกูมูดิตะมิ้วลาก่อนเลยพี่ตะมิ้วเปลี่ยนไล่ออกมาเนาะบ่าไม่ไล่อ่ะบ่าไล่ตัวไม่หอกหรอกไม่ไล่อ่ะกูไม่ไล่อ่ะอเมตะมิ้วเนี่ยกูมูดิชิชิโอไม่คุยว่าเลยตะมิ้วเปลี่ยนไล่ได้ยังสิเนาะบ่าชิชิอ่ะไม่คุยว่านี่แหละบ่าไม่ไล่อ่ะกูไม่ไล่อ่ะนี่กูมูดิ จนเอาอแยกกูมูอองตอกไปลောกอยู่ไม่ปิดไล่ขึ้นเนี่ยเปียเมียปิดขึ้นเนี่ยมูปิดขึ้นเนี่ยสุดาปกติขันษาแจกกูช่องป้องขึ้นเนี่ยหลูเนี่ยอโลกว่าดามาแล้วขันษาแจกอ่ะตะตามาโอ้อะแค่ตาเมียอแยกแล้วตอกขึ้นเนี่ยตอกแล้วไม่ตอกจับอูไอ้หลูขันษาแจกရှိတဲ့หลูတွေเนี่ยอแยกตอกอ่ะล่ะตะแผ่หลูด้วยอตอคันแค่ ဘာဖြစ်လို့လဲကိုကြီးမင်းတို့ကအရက်ကလေးနည်းနည်းဝင်တာနဲ့ခံစားချက်တွေကိုအတင်းပြောတဖက်လူနားထောင်ချင်းချင်းနားမထောင်ချင်းချင်းတဖက်လူကကြိတ်မိပြီးနားထောင်လာတယ်အေးမင်းတောက်ချင်းလို့ငါတိုက်တာနော်ငါတော့မတောက်တတ်ဘူးဒီကြားထဲမင်းကကိုကြီးဆိုးရဆိုရင်ငါထိန်းရအောင်ပါအဲ့ဒါကြောင့်ဆိုင်မှာမတိုက်ပဲနဲ့အိမ်မှာတိုက်ကဲငမုတ်ကျော်လဲစားငါတော့ဖြော်ရည်ပဲတောက်တော့ ตีอ่ะบ่วะอะล่ะซินเล็กก็นี่เมนโฮ how do you do โหลนึกเสร็จไล่เมนนอกตอกตัดตัวเองไม่ตีหรอกだแม้ซินเล็กก็เมนอสุเท้โหญีโกจีนโหลขอเลยซีจีนี่แท้พี่ก็
TV yoga, a so yoga, a Saturday yoga bongs of milk, bailing. In Luan Lugong, not the yaw to be up. Gone. มาสู่ว่าตูนี้ตูหันเนี่ยงูจ้วยนี่ล่ะกว่าขันษาแจ่ชื่อได้อยู่ในตะยอทูเทียนอ่ะตะยอดันอ่ะหน่วยเลยหนูแต่ป่ะเลยเมนูขันษาแจ่เนี่ยตาตะยอทูไล่มั้ยสิงตะเพ็ดหลูซวยตัวมาเตจาเลยกว่าอกูอีตะยอทูล่ะขันษาแจ่ชื่อล่ะไม่ติดไม่ใช่ก้องเลยเปล่าหึบ่มูดิเย โกยเลยชิกันขี่ได้หลูเดียวสู่ว่าไม่มีนี่ล่ะโกยแล้วมาทวีลิ้วတော့ล้วนน่ะบ่กว่าโมดีเนี่ยแม้มาโมดีเนี่ยกวยพี่นอกอยู่จาอยู่เลยไอ้นี่นอกอยู่จาตู่ก้าตะซี้เวไปตา ไอ้การะเนี่ยเหมียวเล่มาตะวีตั้วနေတာလေကိုရှင်အဲ့တော့မိုးဒီကခန်းစားရတာအေးပေါ့ကွာခန်းစားရမှာမိုးဒီနဲ့သူ့မိမကွဲတာမိုးဒီဆင်းရဲ့လို့ပဲဗျာတကယ်ဆိုရင်မိုးဒီနဲ့ညံ့ညံ့ဟာအသက်တူရွယ်တူပဲအခုနောက်ယူတဲ့ယောက်ျားလေသူ့ရဲ့အသက်မဆကြီးဒါပေမဲ့အခုနောက်ယူတဲ့ယောက်ျားတတိဆိုတော့သူ့အရင်သဘောတူတာပေါ့ เอ้เสียจริงอ่ะเตียคันลูกပြောลูกยะเลยกว่ามูดีอ่ะหลูช้ําน่ะเตียเอาไม่หุบเป้อองเมียนจ่อจ้าได้หลูผิดแหละดีโลผิดล่ะมันไม่หุบดีတော့เสียรู้สู่ล่ะแท้หลูยาไม่ဝင်รู้สู่เองปู่หมั่นเลยมั้ยโอ้ยอ่ะส่วนตู่จนเราบลูอาจารย์ไปเลยอ่ะดีก็งาสิรู้ไล่กว่าดีก็ตัดท้าล่ะดิเมียพี่တော့อาลุง มาตอกตะคอกดิผิดแล้วตะคู่จ้วงเจียนผิดอ๋ออโกยี้บัวเนี่ยเล่ลาบิตื่นท้าได้กัมมียะปัญญาตื่นได้ยะเว้ยหุบดิจนเราโมดีโอโกยี้สิหลุดไล่มาเว้ยอ๋อเอ้ยอ่ะเฮ้ยบ้าเลย ไม่เป่วยผมไม่ต้อได้อยู่ล่ะเอ้ยตั้วมั้ยกว่าเฉิงเนี่ยซ้อนนี่ได้รู้มิ้งก็หนีซ้ําบ่มิ้งก็ยงตั้วอยู่ล่ะตั้วมั้ยมาเลยไปเนี่ยคณะถ่ายแล้วไม่ไล่มาเอ้ยก้องเลยกว่างาไล่ไล่มาตั้วมั้ยล่ะถ้าได้บ่ดิเอ้ยโมดีเจ้าบ่จ้ามีดิดีก้องนี่แหละกว่าแม้บ่เนี่ยกวยตั้วพี่ยังก็เปี่ยวตั้วกระเดะอ่ะดีก้องตะเด็งบ่อ่สร้างน่ะมาไม่ย่าหรอกเอ้ยกว่างาเลยดีก้องบ่ตริยะเลยเด้กว่าโหตลอด
ားတယ်ဆိုတော့အခုကြားမိတယ်တဲ့ကွာဟာဒီကောစစ်ထက်ဝင်လာတာဒီဟုတ်တယ်ကွာစစ်ထက်ဝင်လာကောင်းပါတယ်ကွာဒီကောင်စိတ်ညစ်ပြီးရှောက်လဲပြီးမူးရင်နေမဲ့စားတက်ထက်ဝင်သွားတာကောင်းပါတယ်တိုင်ပြီးတော့လဲအကျိုးရှိသွားတာပေါ့ကွာဟဲ့ကွာဟောတဲ့ငယ်ချင်းတွေလဲဘယ်တော့မှသူပြန်ဆောင်ရအောင်လည်းမသိဘူးနော်အေးကွာစစ်ထက်ဝင်လာပြီတော့ကွာရှင်တော့မမမီကိုမထင်နဲ့ဘုရားကကျွန်တော်စိုက်နေစားရှင်တော့ဝဲမလားရှင်တော့ဘုရား
ตัวนี้ตังเงินเนี่ยอาจารย์มาเลยเสียชิดกาวหมูอ่ะบาไปพี่ๆชินุจม้าไม่เอาเสียเนี่ยจม้าออนไลน์อ่ะอ๋อนี่มาเตะซัวนี่บ่ล่ะกูอีว่าอนุนี้เนี่ยไม่ใช่อาจารย์นี่ก็ต้องมานะ เจ้าเดินเสียมดูว่าบุเอาเมียนี่มาสิโร่กูเองนี่มาบ้าเฮ้กูก้มหันเลยตัวนี้เนี่ยบ้าละนี่มาเอวจังกูเลิกดูสามสามละสามลีกีละสามเช็ดดี โอ้มีเนี่ยเราใส่กินเนี่ยซีไว้ก่อนยาวเขาเลยงาซีเลยงาซีเลยฮะไอ้หัวหน้าหัวหน้าเอ้ลูกเป็นลูกเป็นแบบนี้ซีเนี่ยมันซีอยู่นอนแล้วไปตูแล้วมันซีลูกเป็นแบบเอ้เว้ยนี่เป็นปลาไม่ดีหรือเว้ยเอ้ตูมาลาโป้ละนี่อยู่แล้วลาไม่โป้เลยละเอ้ลูกเป็นแบบจิ้มโป้เฮ้จะมีเด็กเป็ดตัวนี้มาดีจิ้มโป้จิ้มโป้เฮ้ป้าป้าไล่ละไล่ละไม่เป็นไรวะนี่มากี้มากี้ ลูกกว่าลูกกว่าล่ะเฮ้ตูเลยไม่ซีอยู่เนี่ยตีเต้นเนี่ยไม่เท่หรอกเช่นเนี้ยมาเฮ้ยิ่งอยู่เลยไม่ซีอยู่หนูตีเต้นแค่เดียวมั้งอ๋อเอ้ไม่สวยเนี่ยหนูตีเต้นจริงหรือมีหนังฟ้าจีเนี่ยหนูตีเต้นปีกางผิวล่ะเนี่ยเลยอ๋อหนูตีเต้นมาแล้วอยู่ยาวเลยยาวเลยโอ้มาแล้วยิ่งอยู่ไม่ซีอยู่สวัสดี ตัวเสียสิฮะมาเลยทำไมเนาะพี่ลันจีใจไหมลูกสิเลยตัวเสียสิเลยอันนี้แม่ดินทรายเลยพี่เจ๋งซ้อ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 ไม่มาซ้อไม่มาละเฮ้ยเฮ้ยนี่เอาไปชิมเอาไปดูเฮ้ยนี่เอาไปใส่ที่บ้านอยู่เป็นไหมอ๋อนี่เอาไปใส่ที่บ้านมาสิเลยฮะคันเนี่ย เอ้ยจิ๋งยงอ่ะจิ๋งยงเชนป้าม่าไล่ละไล่ละไล่ละนี่มาเต็มยูนี่เต็มยูทำอะไรหมดเลยตัวตายมาสิมาสิมาสิสิเลยยูที่เซ็งมาสิยูยิ่งยงมาสิยูตูมาสิยูอ๋อเฮียดีเลยพ่อเลยเต้าตูเล่าของมาเลยมาสิยูตาปิโลใส่เพื่อนเลยป้าม่าซูมไปได้เลยซูมเนี่ยไม่ซาแล้วแบบตียูใส่เลยตูเนี่ยซาอะไรนี่มันตียูละอ๋อชิวแม่เนาะเอ้ยนี่มาเล่าเนี่ยเพื่อนมาไปทำนี่เส้นเดียวเลยนี่ตะเชนต้องเส้นแบบเส้นเนี่ยไหม ตัวสอดสอดสอดไม่เป็นไรไม่เป็นไรเราอยู่แล้วไปเลยเฮ้ยสอดท่านเนี่ยกูยี่น้องตีเนี่ยมันตัวเดียวตัวเดียวบ่าวกว่ามาตัวจริงเราตัวเองตัวไม่ตีเลยขี้ที่ว่าตัวไหนเลยเปล่าเลยมากกว่าคุณจะรอเลยโมดีก็ยังอุตริยาเอ้ยเขาเดียวกว่ามาเลยกูโมดีอุตริยา เฮ้ยกูรู้ตั้งไงจะเนี่ยสักการ์กาวนี่จ้าละเด็กกูรู้ตั้งไงจะเนี่ยไปสักการ์กาวนี่จ้าไปไม่บอกจะมาดิเอ้โมดีเนี่ยกูนั่งนี่จะเอาไปเอาหนีจ้าอ๋อจะมาเลือกเบี้ยเนี่ยสักการ์ลองเปียดตัวดีลูกว่าโมดีอยากกูเสด็จกันนี่ทัวร์ไปรอช่องมีอยู่จ้าเนี่ย
ဒီကောင်ကြီးကပထမမိမကိုကွာပြီနောက်မိမယူမယ်လို့ကြားတာပဲဗောဟေးဟုတ်လားမင်းအကူအကူတငယ်ချင်းနောက်မိမယူမှာဆိုရင်လည်းကိုကိုတိုင်းရောရည်စားရှိလို့ကြည်စမ်းငါ့ညီမလေးမောင်သိန်းရှင်မကိုယ့်ရဲ့ဂုဏ်ပုဒ်တွေပေါ်ပြနေပါဟာလားညီမလေးကိုကြီးမလေးမိမဆိုတာဝေလာဝေးရည်စားဆိုမူးလို့တောင်ရှူစရာမရှိဘူးနောက်မောင်သိန်းမင်းရောက်တော့မပြန်တော့ကွာသမီးဆိုင်ပြန်ပြန်နော်မင်းကလည်းကွာအာနာစရာကြီးကွာဟမ်အာနာစရာကြီးဒါမင်းကမစားတော့ဘူးစားပါဘောကွာ။အဲညီမလေးတို့ကဘုန်းတော်တို့တော့ပြန်လာတော့ဟုတ်ကဲ့ကို။ဟောညီမလေးကောင်းကောင်းစီစဉ်။ဟုတ်ကဲ့ပါ။အဲဟောအင်းတော့။အင်းဖောင်းဖိုက်စား။အေးလာ။ဟာလူတန်ရအရက်ကလည်းပေါ့ရှော့နေတာ။ဈေးရလည်းကြီးသေးတယ်။ငါ့ကိုတော့သာမတ်တယ်။ငါရပုံသားသိသိ။မင်းပြောမပြောနဲ့။ဘာလို့ဆရာအရက်စီပဲရောင်းလား။ဆရာအရက်စီပဲရောင်းနေတယ်။ဟေးစီရောင်းရလားအရက်စီဘာချစ်ချစ်ကြောင်းလဲအရက်စီအရက်စီလို့ပြောလားဟောအရက်စီဆိုတာအရက်အစ်စ်ကိုပြောရလားဟမ်ဟာနာမည်6000ပြန်အောင်ပေါင်းတယ်ဘာဒီဘာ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 ဒီဘာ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 ဒီလိုလိုလိုက်လာသမီးရောဟင်ကဘာတိမပြပြလိုလိုလာတာလဲဘယ်လိုလဲခဏမြင်လေဘာသမီးကငါသိနေတော့မသိရောက်တော့မင်းစော်ကားတယ်မင်းဟင်ကမင်းပါထောင်းလေဘာလို့လဲတော့လေခဏမြင်ဘူးလားမသိရောက်ပါခဲ့ဟမ်6000ပြန်အောင်ပေါင်းဗျဟမ်ကြောင်ကြောင်မြအောင်မလို့ကြောင်မြလို့တံမွေးလို့ငါမသိဘူးငါသိတယ်ငါဆိုင်မှာအရက်အစ်စ်တည်းရောက်လာကွာတရုတ်စီကပုံမြင့်တင်လာမသိဘူးကြာကြွတော့ခေါ်ရဟာဘာပြောနေလဲဆရာမေမောင်ကြာခုံမလို့ပြောတာခဏကြည့်လို့ရတာဟေးလားဘာလဲမင်းတို့ငါပြမင်းကလက်ရွယ်တယ်မင်းမသိဘူးလားရှောင်းလေးချိန်ကောင်းပုံဘူးဟေးဟိုမင်းတို့အဲ့လိုပြောနိုင်မကြည့်နေဘူးကွာမင်းတို့တတိရှိရဆိုရင်ဖောက်ခိုင်းလားဟေးလားမင်းကဘာမှမဟုတ်လေရအကြာဘာကြည့်ကြည့်တင်ပါဟဲ့ဟိုဝတ်တမီတို့ဒီကောင်နေအမှုတမလေးစော်ကားလူရောက်လာလို့မရောက်နိုင်ဘူးလို့လောက်ခါဖြစ်နေပါပဲဟေးလူနာမည်ပြီလို့ခေါ်တယ်ကျွန်တော်နာမည်မိုးသီးပါကျွန်တော်ဒီဆိုင်မှာခောက်ဆဲဝင်ဆိုင်နေအခုလို့စော်ကားတာတို့လို့ကျွန်တော်ဝင်ပြီးကူညီတာဗျာရှေ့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 တို့ရှေ့တို့ရှေ့တို့ရှေ့လာပါလာပါဟိုဟိုကျေးဇူးလည်းများကြီးတင်ပါတယ်နေဦးဘာစားမလို့လဲခောက်ဆဲချက်စားဖို့လားဟေးပါပါခောက်ထက်တဲ့ကွင်းမြင်မြင်လုပ်ပြီခေါင်းကောင်းလေးလုပ်နော်အခုကျေးဇူးတင်ပါတယ်နော်အခုမရောက်လာရင်လေအဲ့ဒီထောင်ခွက်လူဆိုကဘယ်တော့တောင်းရအောင်လဲမသိဘူးဟုတ်လေဟုတ်လေညီမနေနဲ့ဂျင်ဖုံးနဲ့ပါပါနေမယ့်အူအချောင်းဟုတ်လေရှေ့ရှေ့အေးစီပီစီလုပ်ပြီနော်အေးမြင်မြင်ဆော့ဖြင်းမြင်ဆော့ဖြင်းမြင်ဆော့စီပီစီကျေးဇူးတင်ပါတယ်အဲကွန်ဂျီပြောရပါနော်ဘာနာပြောပါမင်းလေးအဲ့လေအင်းအောင်ဆောင်မယ်နော်အာညီမလေးကမြို့ရယ်ရောက်နေတာဟုတ်ဟုတ်တယ်မမရဲ့ပပကမြို့ပေါ်ဆောင်လာခဏတွားကြည့်အောင်ဆိုနေပါဦးဒါနဲ့ဘာဖြစ်လို့ဒီဝတ်ဆောင်ဝတ်ထားရလဲတရုတ်ဝတ်ဆောင်မို့တဲ့နဲ့ဟောမမလည်းညီမလေးတော့ခက်တယ်လေပမိုင်းကြီးတွေတော့ဝတ်ချက်နာပါမမရဲ့ညီမလေးကလေပမိုင်းကြီးကိုကိုပြီးဝေးရစိုက်တယ်မမရဲ့အေးပေါ့လေအဖေရပြည်ကြီးပေါင်းဆိုပေမဲ့အမေရဗမာဆိုတော့ဒီလိုဗမာအဝိစားနဲ့ချစ်တတ်တဲ့စိတ်တွေရှိအောင်မှာပေါ့ဒါနဲ့ညီမလေးကိုမမတစ်ခုပြောအောင်မင်းဘာများလဲမမပြောလေဟိုလေတို့ခောက်ဆဲဆိုင်ကိုလာလာနေတဲ့ကိုမိုးသီးဆိုတဲ့လူကအရန်ယောက်ျားပေးတာပြီးတီချီခံရတယ်နော်ဘာလဲမမဟိုစသားယူပြောရလားမဟုတ်ပါဘူးညီမလေးရဲ့စသားလူတက်ပါဘာလဲအမတရွာသားကိုစိတ်ဝင်စားနေတဲ့သူပဲဟုတ်လားမဟိုစကားပုံရှင်းလို့ဘာလဲပဝါပါကိုစက်သားထုတ်တော့စွန့်တက်တယ်တရွာသားကိုရေးစားလို့တော့လွမ်းရတက်တယ်တဲ့ဟုတ်တယ်မလားဟုတ်တယ်ဟုတ်တယ်အဲ့ဒါကိုပြောတာဟာညာလဲဟိုကိုမူးတရငါးစားဖြစ်ရမယ်လို့ငါပြောလို့လားဟာအမမတို့ကြည့်လေလို့အဲ့လူမမိမရှိနေလို့လို့မလဲညိုရှိရလို့ငါစိတ်ပါမလားဟဲ့အသက်ကြီးရငယ်ရဆိုတာအကြောင်းမဟုတ်ဘူးလူပြိုလူလွတ်တော့ဖြစ်ဖို့လိုတယ်ဟာကျင့်ဖို့ဈေးသွားမလို့လားဟိုခါတိုင်းဈေးသွားတာကျင့်ဖို့မအဖြစ်မလို့လား
ข้าวเด็กกูเอ๋ข้าเรนว่าป้าตัวนี้จ้าลิป้าป้าเจ็บพ่อเลี้ยงยังกูเรนตัวสูบีสุดเลยจ้ะก้าวเนี่ยจ้ะซีตัวเรศูระลูกตมะกูลูกเบสิกชาบ้าเมย์เอ๋ซีชาเรศูระลูกตมะเราบ้าเมย์ตะขาดเลยสิเลยวัดเต้าตาลูกเลยเต้าตาลูกสีดีจ้าเมย์เอ๋โคตรเด็กลูกตมะสูยินนิมิวส์เนี่ยคู่กับเจ็บพ่อเจ็บพ่อเพื่อเพียร์เราเอ๋ยังซีซินจีเดะถ้าเจ้าเลยอู้เจ้าโตจีสูบีอ๋อ เขาเด็กกูเอ๋ป้าเลยยังสิ่งเงี้ยสิ่งอ่ะทำไมสาวเห็นเอามาเลยเนี่ยจะไปกันไม่สาวเลยทำไมเทวสาวก็เอาเลยทำไมเทวสาวไม่ก็เอาเลยทำไมเทวพี่เอ๋เลยทำไมอยู่เชียงใหม่สาวละกูเอ๋พี่เอ๋ทำไมสาวไปเลยเชียงใหม่เนี่ยจะต้องสั่งเด็กกูตั้งแต่ฮัลโหลอ๋อจิมพงจิมพงนู่นมาหนีมาเนี่ยเอาเด็กสิ่งอ่ะเนาะไอ้เหรอจิมพงเนี่ยพี่เนี่ยไม่มีอ่ะ ประตูปูชิดเลยยี่มาเลี้ยงเงี้ยสูรไม่ว่าจะตู้ปูชิ่งชิมาปอทำไมจิมพงอะไรจิมพงปูชิ่งมาตัวจ๋าอาจารย์ป้าป้าเนี่ยมาเอาเลยเปลี่ยวทายเนี่ยเอาสโลว์ดูดูเชี่ยเมลุเดี๋ยวเที่ยวเชนเนี่ยจิมพงไปปูชิ่งเมลุเปลี่ยวทายจิมพงยังคลิสันนะเว้ยป้าอะไรจังวะติดชิ้นเสียก้อนนี่แล้วป้าจิมพง ยี่สิบสามปีแกบุรีกองเลยสี่เดือนละอันนี้ดูกองเลยสี่แกบุรีสี่จิ้มพงแบบบลูบลูทั้งหมดทั้งแกบุรีสี่อาบอกกูเว้ยจิ้มพงเลยชิดเจลูเปียวเลยลุยอะไรง่ายเว้ยทำไมจิ้มพงบลูมันพี่บ่าวเปียวเลยยี่สิบสามปีอะไรแต่แท้จริงเว้ยตีละจิ้มพงอะไรจิ้มอะไรสาเรียวเลยจิ้มพงใส่มาลุยอะไรเนี่ยอะไรสุดเชนนี่กองต้องไปดาวเว้ยจิ้มพงสี่อะไร กูคู่ดูสักครั้งไม่เจอละกูอยากว่านานแต่ก็รู้จิ้มพงมาเที่ยวมาตรงมาชีวิตสูงสิงกูเปลี่ยนเชื่อป้าจิ้มพงกูเหรอโมลีป้าป้าเนี่ยมาเนี่ยเปลี่ยวแต่งใจกูมาไม่มาชีเอ๋เลยโอเคกูมาไม่มาชีเก่งเลยแต่ไม่กูมาชีเลยกูกลัว เรื่องอะไรเดียวจะเดียวพี่เนี่ยเออจังเลยจิ้มพงกูเปลี่ยนเชื่อป้าเลยอ๋อกูว่าเลยนึกว่าเสียใจจิ้มพงตั้งไงจิ้มมูดีไปกันนี่พี่รอมีบ้าเลยอันนี้เนี่ยจิ้มพงต้องไปอยู่จิ้มพงเบื่อแล้วแล้วขันจีสุดเดี๋ยวมาเลยแต่แกเบื่อมาแค่แค่ไม่เชียวจิ้มพงสุดใจเจียว พี่เจียมไม่สวยนะครับเลยอุปธรรมอาศัยพี่นี่แทนพี่กับพี่ว่าไม่สวยนั่นแหละอ๋ออุลิมยานเลยจ้าเสียเลยจ้าอุปธรรมอุจงพี่เจน่ารอสวยลงรอบไปอุลิมยานเลยเฮ้ยว่าเอ๊ะอุปธรรมอุจงพี่เจน่ารอฮอดีอ่ะจะน้อยอ่ะแต่เต็มกับเชียร์เลยอ๋อกูรำมีเนี่ยโตอาตายุลายอยู่เพราะเนี่ยไม่มาสู่เลยพี่สมาร์บีโต เชียร์เลยแต่ชอบเสียจอมาโตหน้าผู้ใจอ่ะก็ชุกอ่ะลูกจะบอกเปล่าหรอคะเนี่ยมันเจน่าผู้สวยนี่เรื่องมันอยากเสียตัวแม่เนาะเก๋ๆอุลิมยาเลยไม่มาลูกเปล่าเลยเปล่าหรอยาเอ๊ะจะนอนเนี่ยจะนอนไม่มาเหยียดตามามูตีเนี่ยฮอดีกับอุจจาวดอจีด้วยเหยียดตมีมัดเจ็บพ่อเนี่ยอุลิมยาเจ็บพ่อรูปเปล่าจังมาอุลิมยาเลยจะรู้อะไรเปล่าหรือเปล่ามีตัวจะจะนอนพี่บอกดีมากกว่ามาเอาไหม ไอ้ดิมัดเจ็บผมเนี่ยโอ้ตัวลีชูมีมาจ้าป้องอาภาษีสุบีชโนดูจีมีบารีนี่เนี่ยเจ้าเห็นขนาดอะไรชโนเลยนิ้วเดียวอยู่บีโรกะฮะฮะอุลิมีรูปย่อยหรอรู้ป้องว่าอยู่อ่ะมามาตัวอะไรกว่าอย่างน้อยเลยว่ามองตัวอย่างน้อยเลยว่ากว่าเก๋ๆๆๆๆโตอีโตอีชโนซาเจียนยี่ทับีไหมไอ้ลิสาวละย่องเจียทับีหรอฮอบีละซีซาบอยกันนี่ละอีบีอ่ะ จะโน้ตไหมพี่จะเล่นกองเนี่ยกองเนี่ยสาจันน่ะมีอะไรอีกแกวะเนาะอ่ะรู้จักมั้ยเดี๋ยวจะอ๋อที่กองยี่ละมั้งอาจจะรู้ยังมั้งเข็ดเดียวยาเข็ดเดียวกูโม้ดียี่ท่าเลยไม่รู้ใจผู้ชายอ่ะต่อกองอ่ะพี่ใส่กูยังละพี่มันละก็ขวัญใจรู้ไหมยัง ดีวุ้ดูแลทั่วทั้งโลกเขามีอัตโนมัติมาเอ้ยล่ะจะนอนคุยแล้วจะนอนเชี่ยนี่ได้ไหมล่ะ
哎，就那边那些工厂比，就那送到屋头的就容易点了。哎，别的多，新闻啥子哦，不好多的哦。哎，俺们路没有下到放松，别那哦，就那后头叫租车就行了呀。租车呀，就那沙发被垫的呢，棉阿被的嘛呗。好个呀，老公爷，我嘛就那其他的上面都比较呀，哎呀，不要拍几了呀。你讲了呀，就那哎嘛边拍几了嘛，不是我家就那沙拉倒塌的。哎，那边上午你到拍几辆嘛？别 ，OK 别，记住。给多少遍 ？OK 别 ，OK。哦，进步。我挂了你，等你等你上下班一年呗，楼里帮里边楼帮过耶，我马路上的表浪里过耶。进步啊，啥意思啊？楼后铺楼天天楼了，一包里。三月半嘛，半年十六呢。没听对的，就在你的不话嘛。啊，听对才罗骗嘛呗。哥话了，哥用几只钱包？这年年的钱钱加流行，难买几三月时啊，掉几屁股屁了呀没我。什么说话呢哥？哥那钱包啊，里面也收了，是一段钱包啊，收银路标了吧？哥啊，啥意思啊？一片的，金鹏啊，啥意思啊？可能不呢？我哪来的金鹏耶？金鹏有两股对比，那应该叫的啥意思啊？的身体票，股就啥没？股票老凶了嘛，金鹏？金鹏，你要家里，谁干那么辛苦？老老奶奶爹爹当那么辛苦？爸爸耶，俺都没表白呢，都来这男的面老表白嘞。把老表嘞，把老表嘞，表嘞，表。现在所以爸爸都晒三分的呀，晒背的都来光老表的呀，没爸爸耶。你那地老表断了没啦？哎，我叫俺老他妈，我叫俺他秘书不咯，没背嘞不？你要家没地老表他哦，那你那地你得要开开的没啦没？你那肯定的，苗来钱，你那农业队不上可能没钱，白钱下没嘞，丢吧丢吧。爸爸哎，爸爸哎，等你要家过毛地时，别白骗人家呗，他说都怕老阿妈嘞。别老弄嘞，俺真的苦死嘞。嘿，爸爸喽，咱也先把过来的苦死嘞。米都家米木都家的啦，木都家给你了你嘞，都哎，你别想混干么搞呢？你要家毛地有嘞，先走。爸爸嘞，他没有家嘛，爷你妈没睡啦。金宝，俺娘没丢了呢，丢了呢，没白嘞，没白嘞，你看哪看哪就丢不呗？你们不想买皮表，爸爸不想偷白买，你弄俺爷你偷白买，你要家丢了，那白什么三块米，老老么你丢了，咋了？干嘛你弄不鸡巴抢那边？不想你娘心嘛不？哪得米？好给吧，爸爸。怎么没收过？没得挖过。哎我，我那昨天礼拜三才弄，昨天还没丢纸呀。没弄完咋纸呀呢？你讲我都叫他妈的票背路，礼拜三才弄，破你逼的我。礼拜三破好了。好点晓，真破米巴的人，你还背路破哪的？真破了，爸妈阿姆哥阿婆哇。你讲伢罗，明天李奶叔收一摊，偏伢生伢呢，小你那边瓜，金鹏阿罗哩，明天先来土了咯，他让铺地有瓜。哎，宝哥，你讲土产伢呢，可留多久了？哎，宝哥，比罗哩，金鹏阿啥啥伢伢，那伢妈的瓜，我话六千，底下六千出来，七千呢。哎，宝哥，都要小个嘛呢，你伢啥说咯？比罗，金鹏比娃哩啊，西娃伊他妈的哩。俺那你宝哥，我这辈子哦，身边。什么比包过？哪个得了东亚亚美手表？云南都他妈断路了耶！小可怕的呢，你阿达说了，别身边别买过，苦了云南都他妈骗你。你怎么？没人提的人别动，别压了。别压家嘛嘞过，提高有单有证经历嘞，共同的是压家啦包过。提单算咯，提高也硬容易啊，这些看嘛么那么低。
ไม่ไหวอาป้าเนี่ยมามาเราไม่เข้าใจบอกว่ากูเช่นนั้นลูกผู้เลยทำไงเนี่ยแต่เราต้องอย่าไปเมย์เนี่ยอะไรกูเลยทัวร์เราหมดเฮ้ยเราตั้งเนี่ยมาต้องเจอในสังกัดอะไรไปเจอแต่เราลูกบ้านเราเตรียมเราไม่ไปอะไรกูเลยล้มลงไปทัวร์เราเลยหรอวะเช่นนี้ลูกพี่น้าเราป้าเนี่ยมามาพี่เบี้ยวจะเอามาบอกอยากจะเอ๋เบี้ยวเช่นนั้นเบี้ยวว่าจะไม่มาเอ๋ไม่คุ้มไปเจอกันกันดีลูกอะไรกันจีอะไรลูกด่าในชาติเราไม่กล้าไม่อยู่ จิ๋มผมไม่ป้าบ้านเนี่ยมามาเนี่ยอ่ะกูสายอยู่เดียวดูเนี่ยแต่พอท่านี่นะมันติวจิ๋มผมเนี่ยกูยังคงพยายามอยู่ว่ะข้าจะรับไว้กูเองดีร้ายส่วนนี้กูว่าช่างมันนี่เปลี่ยนปีรอมาบ่เนาะจิ๋มผมตั้งนานอย่างนี้ยังคงไม่ต้องมาเนี่ยน้องกูเนาะจิ๋มผมนี่กูยี่จี้สกับพี่เสียแต่กูเชื่อ ปามีอะไรจิ๋มวะโอ้โหว่าเลยคุณเลี้ยงกูยังมาเลยฮะจิ๋มมาโกงเงินสิฮะโอ้ไม่มาไม่ตะแกงด้วยหรอตะแกงฮะโอ้ไม่เราไม่มาว่าเราไม่เรา ถ้าแกรู้มันรู้ไรเหรอว่าบ้านเนี่ยมามารู้เนี่ยเสียมาเปียกพิจารณ์เนี่ยยิ่งมากมองตาพี่ไรกูจะมาบอกมองมองจริงเลยวิญญาณน่ะจะวิญญาณน่ะจะจีบีเมื่อเดียวกูใส่ยูรูตั้งไปเป็นปีข้างจริงเลยจริงพงษ์ยังมีบารีเลยกูสั่นเลยรู้มาพิจารณ์แต่เราจะกูทีมอยู่อย่าทักความ กูสงสัยแค่ไหนวะจิ๋มพ่อกูจิ๋มพ่อท้ายเราบาลัยป้าป้ามามารู้เนี่ยเสียมาเปียกพิจารณาจิ๋มพ่อป้าป้ามาเปียกหรือวะทำไมจิ๋มพ่อป้าเปียกสิรู้เลยกูเองจิ๋มพ่อแต่ตอนนี้จวนท้ายเราบาลัยกูจิ๋มพ่อทำไมขนาดนี้ท้ายเราบาจิ๋มพ่อ กูคงยิ่งไปเหตุนี้จะรู้สิ่งนี้กูจิ้มหงส์ก็เปลี่ยนอะไรไหมไอ้ล่ะจ๊อกกูตัวคนผิดหวังกูจิ้มหงส์ที่ไม่ท้าให้เราบาลัยกูจิ้มหงส์แล้วก็ช่วยเราเพราะบอกจิ้มหงส์ กูจะพูดใจไม่ต้องมาเชื่อในปีเดียวที่นี่จะมีชีวิตกูรู้เนี่ยเปลี่ยนทุกอย่างของเจ้าเสียงเจ้าอีตัวอย่างเสียงมาเชื่อตาเอ้กูนึกว่ายิ่งมาไล่แกไปอาจจะโดนเจ้าพูดเจ้าพูดจะไปจุดอะไร ตัวกันสูรีกว่าแต่เมื่อไหร่กูถอยหลังกันละป้ากันที่มาไม่รู้กว่าแต่เมื่อไหร่กูต้องใช้กองอะไรซีโมริซี่ลามาบ่เขาเดี๋ยวเสียอีเสียอีที่เมื่อไหร่เราไม่รู้ด้วยฉันเอาไปรู้สาวหนีไปเลยมาเสียอีแต่จริงๆแล้วตายมาเสียอีฮะเสียอีกันที่ไหนเนี่ย好，好的，爸母，你这看没表了，慢多少米？这里干嘛八比四八八，让我带俺妈呗，来，打死我了，我，不要死，你打。
ကိုကြီးကျမတို့ခုမေးပြစေအကိုမိုးသည်ရာရှင်မိမမြမြအောင်ကျမလိုပဲချက်လားကျမတက်ပူချက်လားဆိုတာသိပြစေဒါတော့ပဲပြောတတ်မလဲကွယ်မောင်မိုးသည်ဒါမေးကြည့်တော့ကဲမင်းတို့လင်မြအိမ်ရောက်တော့ခမင်းစားသွားလိုက်ငရမ်းကြောက်စီစမ်းနဲ့ငချင်တုတ်လေးနဲ့ကဲကိုကြီးသွားပြင်လိုက်အောင်နေပါစေကိုကြီးဟိုထမင်းဝဲတခါလေးသွားကြတာပေါ့ညီမဝဲပြင်လိုက်ပါမယ်ကဲလာပါ ငါတို့တငယ်ချင်းမိုးသီးရတော့ကွာ၆နှစ်ရံကိုကားသမားတွေနဲ့လှုပ်တွေးနေလုံးချန်တဲ့နေပြီကွာဘာဖြစ်လို့လဲရှင်ဘာဖြစ်ရမှာလဲ၆ကကျင်ဖုံမိပါတွေကလှမ်းခေါ်လိုက်မိုးသီးမိမကျင်ဖုံကိုသွားပို့လိုက်ဟိုရောက်တော့သုံးလေးရက်နေလိုက်ကျင်ဖုံကသူ့ရောက်ကြပြန်လာခေါ်ဖို့မှားလိုက်နဲ့သူ့ခင်ဗျာကွာ၆နှစ်ရံကိုကားပေါ်မှာပဲအသက်ကြီးလာပြီကွာဒါနဲ့မတ်တင်ဖုံကကိုမိုးသီးပေါ်မှာ
တခါကသူများစပိန်ကိုမပြောမစုံနဲ့စီးသွားလိုက်တာကွာပျောက်တဲ့လူကခေါင်းတောက်နေပြီကျင်ဖုံကကွာစပိန်စီးပြီးပြန်လာတာသူယောက်ျားမိုးသီးကရှက်ရှင်းနဲ့ရိုက်ပါလေရောကွာဒီတိုင်းဆိုရင်တော့ကိုမိုးသီးတို့အိမ်တော်ကြီးရရရှိမှမလွယ်ဘူးထင်တယ်ဒါနဲ့ကိုမိုးသီးနဲ့မကျင်ဖုံကရန်ကုန်မှာလားချောင်းမှာလားမိုးသီးနဲ့ကျင်ဖုံတို့လင်များကတော့လောလောဆယ်ရန်ကုန်မှာပဲရှိတယ်ကွာမကျင်ဖုံဘယ်သားမို့လဲဘာပါနဲ့မမကိုခေါ်လို့ချောင်းမျိုးပြန်လို့ပါကွယ်အမပြက်လာမကြသေးဘူးမလားခုသွားအောင်ပါလားကိုမတိရောလိုက်မပို့ဘူးလားမလိုက်ပို့နိုင်မအောင်ညီမရဲ့လူတယောက်စိတ်တောင်မှအနိုင်နိုင်အမလည်းကိုမတိကိုတနာလာရင်ချောင်းမျိုးကိုလည်းပြန်ရတာခဏခဏဖြစ်နေပြီအေးပေါ့လေမိဘရဲ့ခေါ်ရဆိုရလဲသွားအောင်ပါအေးကွယ်မမလည်းပပနဲ့မမကြောင့်စိတ်ညစ်ရပါတယ်ကဲအမကိုခွင့်ပြုအောင်နော်ကျင်ဖုံမိမရဲ့ဟာလည်းခဲ့ပါလေအကြီးနဲ့ဘာလို့တော့လေးတွေမလာလဲကျင်ဖုံရဲ့လာမယ်ဆိုလည်းကို့ကိုကြိုပြောပါဦးကျင်ဖုံရဲ့ဩအကို့မှလည်း၆နဲ့ရန်ကုန်နဲ့ကိုအသွားပြန်သွားလာနေတာပြင်မမဆိုးလို့ပါကျင်ဖုံရဲ့ဟာမိမဟာမင်းကဟိုဘိုင်ဖုံအကြီးလေးနဲ့ဆိုတအားလာတယ်ကွာကျင်ဖုံဟုတ်တယ်ကိုရမမဝယ်ပေးလိုက်တာလေဒါမျိုးဒီဘိုက်ဖိုးအင်ကြီးလေးနောက်ထပ်နှစ်ထည်တောင်းထပ်ဝယ်ပေးလိုက်သေးတယ်နှစ်ယောက်ကြောင်းအောက်ကိုနေလူကတော့တဲ့ဒါမျိုးဘိုက်ဖိုးအင်ကြီးမပြောနဲ့တဲ့ဘူးတိပိတ်တောင်မှအနိုင်နိုင်လို့ပြောလိုက်သေးတယ်ကိုရကျင်ဖုံးရဲ့မိဘတွေကကို့ဆိုလို့ရှင်အရန်အထင်သေးတာပဲကွာအဲလေကိုကလည်းသူတို့အထင်သေးလောက်စရာဖြစ်နေတာဒါပေမဲ့တနေ့နေ့တစ်ချိန်ချိန်ကြာလို့ရှင်သူတို့အထင်ကြီးလေးစားလောက်တဲ့ဘဝမျိုးရောက်လာဦးမှာပါကျင်ဖုံးဟောဟိုကျင်ဖုံးတို့မိသားစုနေကောင်းကြရလားကောင်းပါလေကိုရညီမလေးကျင်ဖုံးကတော့မှားလိုက်သေးတယ်အကိုကိုသတိရတယ်လို့ပြောပြပါတဲ့ကိုလည်းသတိရပါတယ်ကျင်ဖုံးရဲ့ဟောဟိုကျင်ဖုံးချောင်းမြို့ယူဟိုတော်နဲ့မပြန်သေးဘူးမလားကျင်ဖုံးပြန်အောင်မှာကိုရအခုတော့မှလေအကိုကိုသတိရလို့မနှဲပြောပြီးပြန်လာခဲ့ရတာနောက်တစ်ပတ်နေလို့ရှင်တရုတ်နှစ်တက်ကူရှိတယ်လေအဲ့ဒါသွားရမှာကိုပါလိုက်ခင်နော်ကိုပါလိုက်ရမှာဒါဆိုကိုပါကတော့ရမှာပေါ့ဘယ်ပေါ့ကိုရဒါမြန်ကျင်ဖုံရဲ့ဘာဖြစ်လို့ပြန်လာနေရတာလဲဟွန်းជីကိုကလူတိတ်ပြောရတာလေအေးပေါ့အကိုကညီမချစ်တယ်လို့ညီမကိုချစ်မှမချစ်တာကျင်ဖုံရဲ့ဖြစ်နိုင်လို့ရှင်လေဟောဒီကအကိုကရင်နေခွဲပြီးအသင်းလုံးလို့ထုတ်ပြချင်ကျင်ဖုံးကိုအဲ့လောက်ထိချစ်တာဟောဒီကကိုသိမ့်ချစ်တဲ့ကျင်ဖုံးလေးရတာလိုက်ခဲ့လို့ပြောလိုက်လို့ရှင်ကိုဘယ်ဟိုဘက်လိုက်ရလိုက်ရကဲတော့မယ်မင တနည်းနာရရတတဝါရီလားတတတော့ပါပြီဒီတန်ရရရမဆူစလောက်ပါကို့ရန်ကျေးဇူးတင်တယ်တည်လားကျေးဇူးတင်စရာမလိုပါဘူးထက်ထက်ရယ်ထက်ထက်အတွက်ဆိုရင်လေကိုကတသက်လုံးအောင်စောင့်ရှောက်ချင်တာကိုကလည်းဘာလို့ပြောနေမှာလဲမသိဘူးတကယ်ပြောတာထက်ထက်ဟုတ်ထက်ထက်ကိုလေကိုတကယ်မမျက်နှာမျက်ချစ်တာပါဟုတ်ထက်ထက်ကိုကိုချစ်တယ်မလားကိုကိုကဆူလိုက်နေထက်ထက်ရယ်အုံးမြာအခုရတငယ်ချင်းပါထက်ထက်ကိုလေကိုမျက်မျက်နုံနုံနဲ့တသက်လုံးစောင့်ရှောက်သွားမှာအုံးမြာစီမှာကိုမိသားဖာသားပြပြလာပြီးတောင်းရမ်းလဲမယ်အဲ့ဒါဆိုထက်ထက်ကိုချစ်တယ်မလားဘာသာလိုက်တဲ့ထက်ထက်
ชาวดามาต้องเย็ดเราไปสิดิอะคู่เปลี่ยนลาแกสุจินพงษ์เหมิบ่าอีลงหัวห่อๆดิล่ะบ่าเลยเมินเนี่ยโกเนี่ยอะคู่โหลนี่เรามาไฉ่โหลคว้านเนี่ยตะบอพี่เนี่ยจินพงษ์ตาป้าเนี่ยมัมมาเนี่ยจินพงษ์โหมวยถုတ်ทาแกเนี่ยมีบ่าดิดิอะคู่เนี่ยฮะตรุสกาวน้ําไม่ทําเบ็ดผิดป่ะมั้ยตรุมวยแกโหลเลยอะคู่โหลจินพงษ์ผิดลาล่ะอะถ้าจังเนี่ยโกเนี่ยอะคู่โหลตุ้ยอ่ะล่ะบ่จินพงษ์เมินไม่มาสิโหลเมินหน้าเน
今天我表奶来过耶，见婆娃了，妈妈了去，变我变妈呗。哎，变，明天你看变没多少钱，妈是要到大楼变不了那种。啊，啥地路啦？哼，啥的，没事的哦，变没变没？变变变。你哪来没讲嘛啦？我还骗哪来？你妈嘞？妈嘞？阿妈要叫阿姑母的，得得的呀，阿弟啦。阿姑都还当你妈要你嘞。妈，阿妈就阿姑话嘞，啥来没有讲那么早喏？你妈嘞？都阿妈是哪里边的住哇？在酒家门口里的盖那盖鸡路表路下来，明天啊盖那的盖鸡个你要，今天盖那的盖鸡个阿爸要，后天那个三十个片多少啊？几来多啊？盖那的盖鸡个阿娃要，阿那有几斤阿片？在酒家门口里的啊，等那个盖鸡得了事了，别你那嘛盖那。哎，大家，
มิงคลีหากัจจีตุยได้อลุกูลุกไก่นาเว้ဖြစ်กันเอ้ตะนี้อาภิญပြောว่าหิงมิงคลีရဲ့အဖေတွေအကိုတွေကိုယ်တိုင်ကိုကကัจจีตุยได้လုပ်ငန်းကိုလုပ်ไก่นาပဲဖြစ်กันမှန်ပါတယ်ဆရာပြောတာအကုန်လုံးမှန်ပါကျွန်မဖေကကัจจีตุยได้လုပ်ငန်းကိုလုပ်ပါတယ်ကျွန်မအခုတောင်ကြီးမြို့လာပြီးအလုပ်လာလက်ခံတာ ခင်ဗျားတို့နေတဲ့ကောင်းဘိုးရွာမှာရှမ်းနေပအိုနေထိုင်တာများတယ်ဗျခင်ဗျားကိုကြည့်ရတာရှမ်းနယ်လည်းမတူပအိုနယ်လည်းမတူအဲ့ဒါကြောင့်ခင်ဗျားဟာဂေါ်ရခါပဲဖြစ်ကြမယ်မှန်လိုက်တာဆရာရဲ့ဆရာရှိမှကြကြနေကျွန်မမှတ်ပုံနဲ့နံပါတ်တောင်အလွတ်ရွတ်ပြတော့မှနဲ့တူ ခင်ဗျားတို့ကပင်းတရားပိုင်ဆိုတော့အဲ့ဒီရဲ့မှတ်ပုံတင်နံပါတ်က PTYA နဲ့စတယ်အဲ့ဒီမှတ်ပုံတင်နံပါတ်ကလည်း 12 နဲ့စတာများတယ်မှန်လိုက်တာရှင်ကျွန်မမှတ်ပုံတင်နံပါတ်က 123456 ပါကျွန်မနာမည်ကစွာတေတေဝီတဲ့ကျွန်မအဖေကဦးဟော်သူကောင်းပါပြီ ငါတောင်ကြီးကိုရောက်လာတာအဓိကအချက်ကမင်းနဲ့တွေ့ဖို့ပဲမှမဟုတ်သေးဘူးဟုတ်တယ်ကျွန်တော်အကိုကြီးနဲ့တွေ့ရတာဝမ်းလဲတာတယ်ကျွန်တော်အရန်နဲ့ပြောတယ်ကိုကြီးအောက်ကိုကြီးကျွန်တော်အခုဘေးရင်လက္ခဏာဆိုင်ခံလေးတစ်ခန်းကျွန်တော်ဖွင့်ထားတယ်ဗျာအဲ့ဒါကိုကြီးကျွန်တော်စုံးမစကားလေးရှိလို့ရှိရင်ကျွန်တော်ပြောခဲ့ပါဦးဗျာအဲ့ဒါကောင်းတဲ့ပညာရက်ပဲကွာဘေးဒီမဲဟောဟောလက္
ไม่รู้ส่วนมั่วสิจ้าวเยียบยาไปยาเลยลูกชิ้นเนี่ยกี่สาส่วนไม่ลงยี่บ่เยียบยาไปยาเลยแต่ไม่เปลี่ยนใจเนี่ยสกามีส่วนไม่เปลี่ยนผู้เลี้ยงตัวอ่ะอุบมาว่ามองหน้าส่วนเด็กก็ไม่เปลี่ยนใจมีส่วนไม่เปลี่ยนผู้มามองหน้าส่วนนั่นไม่ยี่เอ้หนูเอาเลี้ยงช่วยอะไรบ่ฮู้กูว่าจะน้องมาทำอะไรเสียบยังบ่ ถ้าเดี๋ยวสิ่งนี้มาลุ่มอยู่ดีต้องแก้ได้เยอะๆดีไปกว่างั้นพ่อให้ส่วนกว่าแล้วก็น่าพิจารณาจะเป็นไหมที่เยอะๆไปหนักจ้วนเลยกว่าสิ่งยังกังวลส่วนปอบปอบกูต้องว่าเลยลุ่มยานเนี่ยสั่งไม่ส่วนฮอลเล่เปลี่ยนต้องว่าเลยปีนี้พิจารณาเอ็งอยู่ไม่ยาวสิ่งจริงส่วนลีเดอร์มาที่พี่สิเลียเลยเอ็งมาลับไปเดี๋ยวส่วนกว่าคลีเดอร์ไม่จุ๊บอยู่ลาบาลาบาไม่จีเอ็ดที่ชิ้นสูงว่าเลยกว่า สายไล่ไปทีเกี่ยวป้าป้ามามารู้เนี่ยกูเนี่ยพี่เด็กกี่สามากูไปกับมามาว่าเนี่ยมามีบารีไปกับลูน่าว่าเนี่ยมาตีบารีกูเองกูวันตาเสียสกับพี่ยาอุ้มเองเนี่ยมาคลีลี่ไม่พี่กูเองตาลีตีละตาลี ที่ชาจีเป็นคนดีเลยเนี่ยมาเช่าอยู่เลยเช่าลาดกระเป๋าเป็นยังไงกูยังมาแม่กูเนี่ยจะรู้เนี่ยเราไหมเนาะกูรอเส้นกูว่าตอนนี้มาสุรอนี่มาตอนนี้อยู่ไรแกแม่กูกูเลยด้วยเจ้าหน้าที่กูเองตาลิวรอเนี่ยจีมาขอลาเราไหมเนาะ
Aku, tuh mah besok hari tu wajib jual rumah nak. Cepu ye. Aku leh milu apa gua. Cepu leh tuh, aku leh. Sekarang itu wahai biogen. Oi, kali gua, kau tak mau, kau malu ni lagi. ไม่ต้องหมดท่านก็หมดท่านไม่ต้องเศร้าหรอกนี่นี่บอกไม่เนี่ยหน้าก็ไปจังชีจังชีแล้วเป็นยังจังชีบอกโอ้แม่เลยกว่าโอ้แม่เลยเป็นยังไงโอ้เนี่ยยกสู้อะไรอย่างนี้โอ้สู้อะไรนี่ใช่ไหมวะงั้นมาเลยไม่มาไม่ชี้กันหรอกเป็นงั้นเดี๋ยวเราเช็คเบี้ยวเนี่ยนะกูเลยไม่โดนสตาร์บัคตาบูงั้นตัวเช่นนี้นะน้องเฮียเอ้ยไปเฮียต้องเงี้ยอยู่งั้นเราทีนี้อาเบี้ยวเลยกว่านี่เราไม่บ้าเบี้ยวเนี่ยฮะทีนี้เบี้ยวเสียก้
没弄呗，俺路连弯道，俺路说没弄俺路嘛，没注意了，家里的。好点的，没弄呀，没有，偷吃的，别彪，没事，别下线，我妈没嘛，他俩俺没嘛，他没来嘛，哈，对你妈的哇，他都你妈，俺没嘛，嘿呀，好点，没事，俺就嘛的，没你妈的都来，好点，哈，阿爸彪，哎呀，嘿呀，嘿呀，没话，过去嘛，新年的话，哎，有大了，狗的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 ，
呀，我姨妈，我以前去打过，好多没的，怎么我们都都俺那宽的打，俺那个，今碰第一个来到没路没有，好后来第二个姨妈啥不，碰比我姨妈丢嘛的，丢嘛手了，加么啥一路爬路，啊脚啊脚，靠摔脚路爬路，瓜瘦那边，好比我打龙脚路，可是我脚路倒倒脚路，白路脚路，哎呀哎呀，原来比表，原来比表，毛手也买，因为我的内家牛们，我那个。 没吃是啊，是啊，没吃。我都白杀了的，我都杀兵，家给我抓没，家给钱没发现没咯。给我啊，杀我老马杀，喏，现在我都节目赶紧把抓住他们，俺们别拿路线，明天来俺们俺们都杀掉，俺们搞啦。哦，嘿哟，你杀了，杀了，杀了，哈哈哈哈哈哈！哎，娃娃，杀没？啊，我俺们要抓，赶紧给抓住他们，好不啦？ 家里头，家里头当机会嘛，干嘛没？啊，亲戚家。啊，不录皮了，不要骂我没。录皮了来说，干嘛不录皮了？气在家里嘛，干嘛你家个？这里来个，回来这里面啊，干嘛你不用接了？丢嘛那出来了。 看这个没有了，这个都没了。金宝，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 金
我跟你讲，我挨我，我不弄我公路边了，姐夫，姐夫，别讲，别讲，别说了，哭嘛嘞，家务事也有我担，老家了，谁要把公路边一弄塌了嘞？你别来撒麦子，你帮小来撒麦子，姐夫，俺表嘞，姐夫表嘞，你表嘞嘞，你看别人都是家务事都担了，我别弄嘞，我担的那个少年啊，你把别人那个少年嘞。 我明天来公司再来亏了呢，对不对，姐夫？我不还有不弄三十一单的吗？姐夫，我不要了，不要了，不要了，不要了！我的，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 
你别等了，你这又笑了。我死了，你知道吧？我不能再帮了，别等了，你等一下。哈哈哈哈哈哈！老干爷是哪里？哈哈哈哈！我婆婆阿喵喵给撇单给比比，但那样吃开呀的，身体的喵喵哟。人对里家的一提，吃鸡吃开呀的，身体的进步嘛，吃开家比比，快快开呀比比。阿苦说南面鸡的白人些呀，南岸叫的沙鱼些呀，结婚喇叭的，毛比喵说个千鸡的钱。阿龙古半山盖比比，这皮皮呢古迹古闹地路，边伢先来皮拉的。大叔爷，阿婆娃个比比送到阿比路，表爷托马拉。这给我比比送到阿比拉。Empathy.